ܫܠܡܐ ܕܡܪܢ ܝܫܘܥ ܡܫܝܚܐ، ܟܠ ܐܚܘܢܘ̈ܬܢ ܘܚܬܘ̈ܬܢ ܒܢܝ̈ ܐܘܡܬܢ ܐܬܘܪܝܬܐ. ܐܕܝܘܡ ܒܪܙܬܐ ܕܡܪܝܐ ܒܬ ܥܒܕܚ ܕܪܫܐ ܕ16، ܓܫܐ ܫܠܡܬܐ ܕܩܪܝܬܐ ܕܟܬܒܐ ܩܕܝܫܐ ܡܢ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܐܦܣܝ̈ܐ. ܐܕܝܘܡ ܓܘ ܩܦܠܐܘܢ ܕ6، ܩܪܚ ܡܢ ܓܪܓܐ 1 ܗܠ ܓܪܓܐ ܕ4. ܓܘ ܕܐܢܝ ܓܪ̈ܓܐ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܡܢ ܩܦܠܐܘܢ 6 ܓܪܓܐ ܕ1: ܒܢܘܢ̈ܐ، ܡܨܝܬܘܢ ܒܒܘ̈ܬܘܟܘܢ ܒܡܪܢ، ܣܒܒ ܕܐܗܐ ܚܩ ܝܠܗ. ܥܒܘܕ ܐܝܩܪܐ ܠܒܒܘܟ ܘܠܝܡܘܟ، ܕܝܠܗ ܦܘܩܕܢܐ ܩܕܡܝܐ ܥܡ ܩܘܠܐ، ܕܗܘܝܐ ܠܘܟ ܗܝ ܕܝܠܗ ܨܦܝܝ ܘܝܪܟܝ ܚܝܘܟ ܥܠ ܐܪܥܐ. ܘܒܒܘ̈ܬܐ، ܠܐ ܡܟܪܒܝܬܘܢ ܝܠܘܟܘܢ، ܐܠܐ ܓܪܘܣܘܢ ܠܗܘܢ ܒܬܥܠܡܬܐ ܒܝܘܠܦܢܐ ܕܡܪܢ. ܓܘ ܩܦܠܐܘܢ 5 ܦܘܠܘܣ ܫܠܝܚܐ ܡܠܘܦܐ ܝܗܘܐ ܕܐܟܝ ܡܫܝܚܝ̈ܐ ܙܒܛܢܝ ܓܢܝܗܝ ܠܚܕ ܠܗܘ ܐܚܪܢܐ، ܝܥܢܝ ܒܝܗܒܝ ܓܢܝܗܝ ܚܕ ܠܗܘ ܐܚܪܢܐ ܒܡܨܥܝܬܐ ܕܓܢܐ ܒܕܡܘܬܐ ܕܡܪܢ ܐܠܗܢ ܝܫܘܥ ܡܫܝܚܐ. ܘܗܪ ܗܕܟ ܡܘܚܙܐ ܠܗ ܓܘ ܒܝܬܘܬܐ، ܐܝܓܗ ܕܗܘܐ ܓܘܪܐ ܘܒܟܬܐ ܡܚܕܕ ܒܚܝܐ، ܐܢܝ ܕܝܠܗ ܡܪܝܐ ܓܡܝܥ ܠܗܘܢ ܓܘ ܓܘܪܬܐ، ܓܪܓ ܗܘܐ ܐܦ ܬܡܐ ܙܒܛܢܬܐ ܕܓܢܐ ܚܕ ܠܗܘ ܐܚܪܢܐ، ܚܕ ܝܗܒܠܬܐ ܕܓܢܐ ܚܕ ܠܗܘ ܐܚܪܢܐ، ܐܝܢܐ ܒܚܘܒܐ، ܕܗܘ ܚܘܒܐ ܕܝܠܗ ܡܪܝܐ ܡܘܚܙܝܐ ܠܗ ܩܐܠܢ، ܘܒܕܡܘܬܐ ܕܝܗ، ܗܘ ܡܪܢ ܝܫܘܥ ܡܫܝܚܐ ܓܘ ܚܝܘܬܢ. ܒܩܦܠܐܘܢ 6 ܡܫܪܘܝܐ ܝܠܗ ܒܒܢܘܢ̈ܐ، ܘܕܐܝܐ ܡܫܪܚ ܦܪܡܘܝܐ ܐܟܐ ܡܘܕܝ ܦܘܩܕܢ̈ܐ ܕܝܠܗ ܦܘܠܘܣ ܫܠܝܚܐ ܒܝܗܒܐ ܠܗ ܩܐ ܐܦܣܝ̈ܐ ܘܡܢ ܐܦܣܝ̈ܐ ܩܐܠܢ ܐܚܢܢ ܐܕܝܘܡ. ܐܝܬܢ ܬܪܝ ܡܢܕܝܢ̈ܐ ܚܕܟܡܐ ܙܒܢܐ ܕܝܩܢ ܦܪܡܘܝܐ ܓܘ ܕܐܢܝ ܐܪܒܥܐ ܓܪ̈ܓܐ، ܘܡܢܕܝ ܙܒܢܐ ܕܩܕܡܝܐ ܝܠܗ ܚܒܪܐ ܕܐܟܐ ܒܡܪܢ. ܓܘ ܓܪܓܐ 1 ܓܘ ܩܦܠܐܘܢ 6 ܒܐܡܪܐ ܝܠܗ: ܒܢܘܢ̈ܐ، ܡܨܝܬܘܢ ܒܒܘ̈ܬܘܟܘܢ ܒܡܪܢ. ܚܒܪܐ ܕܡܪܢ، ܒܡܪܢ، ܚܕܟܡܐ ܬܠܐ ܙܒܢܐ ܩܡ ܦܪܡܘܝܐ، ܝܥܢܝ ܕܐܟܝ ܡܦܠܚܚ ܠܗ، ܕܐܟܝ ܦܪܡܚ ܠܗ ܒܡܪܢ، ܝܥܢܝ ܐܢܝ ܒܒܘ̈ܬܐ ܕܝܠܗ ܒܡܪܢ، ܐܢ ܐܚܢܢ ܒܢܘܢ̈ܐ ܕܐܝܬܠܢ ܐܒܗ̈ܐ، ܡܨܝܬܚ ܠܒܒܘ̈ܬܢ ܒܡܪܢ، ܝܥܢܝ ܓܪܓ ܡܓܪܒܚ ܡܦܪܡܝܚ ܕܐܟܝ ܝܠܗ ܡܦܠܘܚܐ ܠܗ ܦܘܠܘܣ ܫܠܝܚܐ ܚܒܪܐ ܕܐܢܐ ܚܒܪ̈ܢܐ ܐܟܐ ܒܡܪܢ، ܓܘ ܠܫܢܐ ܓܪܝܓܢܝܐ ܡܦܠܘܚܐ ܝܠܗ ܚܒܪܐ ܕ ܐܢ ܟܘܪܝܐ، ܦܐ ܐܝܬܢ ܪܒܐ ܐܘܪ̈ܚܬܐ ܡܦܪܡܝܚ ܠܗ، ܒܣ ܒܚܫܒܬܝ ܐܝܬܢ ܐܘܪܚܐ ܕܘܙ ܡܦܪܡܝܬܐ ܕܝܗ إنه، ܕܐܟܝ ܕܝܠܗ ܡܠܘܦܐ ܦܘܠܘܣ ܫܠܝܚܐ ܓܘ ܕܐܝܐ ܐܓܪܬܐ، ܗܘ ܡܢܕܝ ܕܐܢܫܐ ܡܨܐ ܥܒܕ ܠܗ، ܗܘ ܡܢܕܝ ܕܘܙ ܕܐܢܫܐ ܡܨܐ ܥܒܕ ܠܗ، ܗܘ ܡܢܕܝ ܕܝܠܗ ܨܦܝܝ، ܝܠܗ ܫܘܠܐ ܕܡܪܢ. ܦܐ ܡܪܢ ܦܝܫܐ ܝܠܗ ܐܟܐ ܗܘ ܚܝܠܐ ܕܝܗܒܢܐ ܕܚܝܠܐ ܘܡܨܝܢܬܐ ܕܡܨܝ ܒܢܘܢ̈ܐ ܡܨܝܬܐ ܠܒܒܘ̈ܬܐ. ܝܥܢܝ ܐܚܢܢ ܒܪܢܫܐ ܕܗܘܚ ܒܪܝܐ، ܒܪܝܐ ܒܚܛܝܬܐ ܕܐܕܡ، ܘܗܪ ܝܘܚ ܕܫܡܢ̈ܐ ܩܐ ܡܪܝܐ ܘܗܠ ܐܟ ܡܚܒܢ̈ܐ ܩܐ ܐܦ ܚܕ ܡܢ ܙܥܘܪܘܬܢ. ܦܐ ܝܥܢܝ ܕܐܟܝ ܝܕܥܚ ܐܚܢܢ ܟܠ ܕܐܝܬܠܗ ܝܠܐ ܙܥܘܪܐ ܝܕܥ إنه ܒܢܘܢ̈ܐ ܘܒܢܬ̈ܐ ܠܐ ܡܨܝܬܝ ܠܐܒܗ̈ܬܐ، ܐܠܐ ܓܪܓ ܗܘܐ ܡܘܠܦܐ ܕܐܟܝ ܡܨܝܬܝ ܠܐܒܗ̈ܐ ܕܝܗ. ܝܠܗ ܒܪܝܐ ܓܘ ܚܛܝܬܐ، ܘܩܝܡܐ ܓܘ ܚܛܝܬܐ، حتى ܐܢ ܗܘܐ ܐܒܗ̈ܐ ܕܝܗ، ܐܒܗ̈ܐ ܝܥܢܝ ܡܫܝܚܝ̈ܐ ܡܗܘܡܢ̈ܐ، ܒܣ ܗܪ ܡܦܠܚܝ ܚܘܒܐ ܘܐܝܩܪܐ ܘܫܦܩܬ ܕܡܪܝܐ ܩܐ ܚܝܘܬܐ ܕܒܢܘܢ̈ܐ، ܘܡܩܝܡܝ ܠܗܘܢ ܒܐܘܪܚܐ ܫܪܝܪܬܐ، ܐܝܢܐ ܐܟܐ ܡܦܠܘܚܐ ܝܠܗ ܡܪܝܐ ܒܒܢܘܢ̈ܐ، ܩܐ ܒܢܘܢ̈ܐ، ܒܢܘܢ̈ܐ ܡܨܝܬܘܢ ܒܒܘ̈ܬܘܟܘܢ ܒܡܪܢ، ܝܥܢܝ ܒܚܝܠܐ ܕܡܪܢ، ܒܫܚܠܦܬܐ ܕܡܪܢ ܓܘ ܚܝܘܬܐ، ܐܢܝ ܡܨܝ، ܡܨܝܬܝ ܠܒܒܘ̈ܬܐ. ܚܒܪܐ ܕܡܨܝܬܐ ܠܐ ܝܠܗ ܒܣ ܒܗܣ ܫܡܥܬܐ ܒܢܬܝܬ̈ܐ، ܐܠܐ ܐܘܦ ܥܒܕܬܐ ܕܡܢܕܝܢ̈ܐ ܕܝܠܗ ܒܒܘ̈ܬܢ ܝܢ ܐܒܗ̈ܐ ܕܒܢܘܢ̈ܐ ܒܦܩܕܐ ܠܗ. ܝܥܢܝ، ܐܝܓܗ ܕܐܡܪ ܡܨܝܬܘܢ، ܝܥܢܝ ܡܫܡܥܘܢ ܘܥܒܘܕܘܢ. ܐܘܐ ܚܒܪܐ ܕܡܨܝܬܐ، ܝܥܢܝ، ܝܠܗ ܡܦܠܘܚܐ ܟܬܒܐ ܩܕܝܫܐ ܓܘ ܐܘܪܝܬܐ ܐܘܦ ܓܘ ܐܘܢܓܠܝܘܢ، ܘܪܒܐ ܓܗ̈ܐ ܐܬܐ ܒܡܥܢܝܐ ܕܡܫܡܥܬܐ ܘܒܥܒܕܐ. ܠܐ ܒܣ ܡܫܡܥܬܐ ܠܐ ܥܒܕܐ، ܐܠܐ ܡܫܡܥܬܐ ܘܥܒܕܐ ܕܐܢܝ ܦܘܩܕܢ̈ܐ ܝܢ ܐܢܝ ܡܢܕܝܢ̈ܐ ܕܝܠܗ ܐܒܗ̈ܬܢ ܝܢ ܡܪܢ ܐܡܪ ܠܗ ܩܐܠܢ. ܡܓܕ ܐܡܪܐ ܝܠܗ ܣܒܒ ܕܐܗܐ ܚܩ ܝܠܗ. ܓܘ ܠܫܢܐ ܓܪܝܓܢܝܐ ܠܐ ܝܠܗ ܡܦܠܘܚܐ ܚܒܪܐ ܕܚܩ، ܠܐ ܝܠܗ ܚܩܘܬܐ، ܝܢ ܡܦܠܘܚܐ ܚܒܪܐ ܙܕܝܩܘܬܐ، ܝܢ righteousness، ܝܢ صديق. صديق، ܝܢ ܙܕܝܩܘܬܐ ܝܠܗ ܐܝܓܗ ܕܐܢܫܐ ܗܘܐ، ܝܥܢܝ ܨܦܝܐ ܩܡ ܡܪܝܐ، ܘܝܠܗ ܟܠܝܐ ܓܘ ܨܦܝܘܬܐ ܩܡ ܡܪܝܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܦܐ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܠܐܟܐ، ܡܨܝܬܐ ܕܒܢܘܢ̈ܐ ܠܒܒܘ̈ܬܝܗܝ ܒܚܝܠܐ ܕܡܪܢ ܝܠܗ ܙܕܝܩܘܬܐ ܩܐܠܝܗܝ، ܩܐ ܒܢܘܢ̈ܐ. ܒܗܝ ܓܗܐ ܦܘܠܘܣ ܫܠܝܚܐ ܒܕܝܪܐ ܝܠܗ ܚܕܐ ܓܗܐ ܠܐܘܪܝܬܐ ܘܡܦܠܘܚܐ ܐܢ ܦܘܩܕܢ̈ܐ 10، ܘܐܟܐ ܡܕܟܘܪܐ ܝܠܗ ܓܘ ܓܪܓܐ 2، ܦܘܩܕܢܐ ܕ5، ܗܘ ܕܐܡܪ ܗܘܐ ܓܘ ܐܘܪܝܬܐ، ܡܦܠܚܚ ܐܟܐ ܓܘ ܬܢܝܬܐ ܕܢܡܘܣܐ، ܩܦܠܐܘܢ 5 ܓܪܓܐ ܕ16، ܝܥܢܝ سفر التثنية ܘ Deuteronomy 5:16. ܒܐܡܪܐ ܝܠܗ: ܥܒܘܕ ܐܝܩܪܐ ܠܒܒܘܟ ܘܠܝܡܘܟ، ܕܐܟܝ ܕܦܩܝܕ ܠܗ ܐܠܘܟ ܡܪܝܐ ܐܠܗܘܟ، ܩܐ ܝܪܟܝ ܝܘܡܢܘܟ ܘܩܐ ܕܗܘܝܐ ܨܦܝܝ ܩܬܘܟ ܥܠ ܐܪܥܐ ܕܡܪܝܐ ܐܠܗܘܟ ܒܝܗܒܐ ܝܠܗ ܐܠܘܟ. ܓܘ ܐܘܪܝܬܐ ܝܗܘܐ ܐܘܐ ܦܘܩܕܢܐ ܦܝܫܐ ܝܗܒܐ ܩܐ ܒܢܝ̈ ܝܣܪܝܠ، ܘܐܟܐ ܦܘܠܘܣ ܫܠܝܚܐ ܡܦܠܘܚܐ ܝܠܗ ܐܘ ܦܘܩܕܢܐ ܩܐ ܐܦܣܝ̈ܐ. ܐܝܐ ܐܓܪܬܐ ܦܝܫܬܐ ܟܬܝܒܬܐ ܩܐ ܐܦܣܝ̈ܐ، ܘܐܦܣܝ̈ܐ ܩܕ ܝܗܘܘ ܐܢܝ ܡܗܘܡܢ̈ܐ ܓܘ ܡܕܝܢܬܐ ܕܐܦܣܘܣ، ܝܥܢܝ، ܦܐܝܓܗ ܕܝܠܗ ܦܝܫܬܐ ܩܪܝܬܐ ܐܝܐ ܐܓܪܬܐ ܓܘ ܥܕܬܐ ܕܐܦܣܝ̈ܐ، ܝܥܢܝ ܐܝܬܢ ܝܠ̈ܐ ܙܥܘܪ̈ܐ ܥܡ ܐܒܗ̈ܝܗܝ ܕܝܗܘܘ ܬܡܐ ܡܨܝܘܬܐ ܠܕܐܢܐ ܚܒܪ̈ܢܐ. ܦܐ ܐܢܐ ܒܢܘܢ̈ܐ ܕܝܠܗ ܓܘ ܕܗܝ ܒܝܬܘܬܐ ܕܡܫܝܚܝܘܬܐ، ܕܝܠܗ ܐܢܝ ܐܬܝܐ، ܪܒܐ ܡܢܗ ܐܬܝܐ ܗܘܐ ܡܢ ܡܠܬ̈ܐ ܐܚܪ̈ܢܐ، ܠܐ ܗܘܐ ܡܢ ܡܠܬܐ ܕܒܢܝ̈ ܝܣܪܝܠ، ܕܩܪܝ ܗܘܐ ܠܢ ܗܝܓܗ ܓܘ ܩܦܠܐܘܢ 2. ܦܐ ܐܟܐ ܡܕܟܘܪܐ ܝܠܗ ܦܘܠܘܣ ܫܠܝܚܐ ܐܝܬܢ ܒܘܪܟܬܐ ܕܐܬܝܐ ܡܢ ܡܨܝܬܬܐ، ܡܢ ܥܒܕܬܐ ܕܪܙܝܐ ܕܡܪܢ ܒܚܝܠܐ ܕܝܗ، ܩܐ ܒܢܘܢ̈ܐ ܕܡܨܝܬܝ ܠܐܒܗ̈ܬܐ ܕܝܗ. ܡܕܟܐ ܒܐܡܪܐ ܝܠܗ: ܥܒܘܕ ܐܝܩܪܐ ܠܒܒܘܟ ܘܠܝܡܘܟ، ܕܝܠܗ ܦܘܩܕܢܐ ܩܕܡܝܐ ܥܡ ܩܘܠܐ، ܐܘܐ ܩܘܠܐ ܝܠܗ ܕܗܘܝܐ ܠܘܟ ܗܝ ܕܝܠܗ ܨܦܝܝ، ܕܐܟܝ ܩܪܐ ܠܢ ܓܘ ܐܘܪܝܬܐ، ܘܝܪܟܝ ܚܝܘܟ ܥܠ ܐܪܥܐ. ܦܐ ܐܘܐ ܝܠܗ ܩܘܠܐ ܦܝܫܐ ܐܣܝܪܐ ܡܢ ܕܐܘܐ ܦܘܩܕܢܐ، ܦܘܩܕܢܐ ܕܚܡܫܐ ܡܢ ܡܪܝܐ. ܓܘ ܓܪܓܐ ܕ4 ܦܘܠܘܣ ܫܠܝܚܐ ܒܝܗܒܐ ܝܠܗ ܦܘܩܕܢܐ ܩܐ ܒܒܘ̈ܬܐ، ܒܐܡܪܐ: ܒܒܘ̈ܬܐ، ܠܐ ܡܟܪܒܝܬܘܢ ܠܝܠܘܟܘܢ، ܐܠܐ ܓܪܘܣܘܢ ܠܗܘܢ ܒܬܥܠܡܬܐ ܒܝܘܠܦܢܐ ܕܡܪܢ. ܦܐ ܒܝܗܒܐ ܝܠܗ ܦܘܩܕܢܐ ܩܐ ܐܒܗ̈ܬܐ، ܒܐܡܪܐ ܝܠܗ: ܠܐ ܡܟܪܒܝܬܘܢ ܝܐ ܒܪܘܢܘܟܘܢ، ܠܐ ܡܣܩܕܝܬܘܢ ܠܗܘܢ، ܠܐ ܡܦܠܛܝܬܘܢ ܟܪܒܐ ܡܢܝܗܝ. ܡܢ ܣܒܒ ܗܘ ܡܢܕܝ ܠܐ ܗܝܪ ܒܢܘܢ̈ܐ ܘܒܢܬ̈ܐ ܩܕ ܡܓܪܘܣܝ ܒܚܘܒܐ ܕܐܠܗܐ. ܐܠܐ ܒܐܡܪܐ ܝܠܗ: ܓܪܘܣܘܢ ܠܗܘܢ ܒܬܥܠܡܬܐ، ܝܥܢܝ ܡܠܘܦܝ ܡܘܕܝ ܝܠܗ ܚܒܪܢܐ ܕܡܪܢ، ܡܢ ܣܒܒ ܚܒܪܢܐ ܕܡܪܢ ܝܠܗ ܐܝܟ ܒܪܙܪܥܐ ܕܗܘ ܦܐܫ ܡܘܬܒܐ ܓܘ ܐܪܥܐ ܨܦܝܝ، ܘܡܪܝܐ ܡܩܝܡ ܠܗ ܘܒܬ ܗܘܐ ܠܢ ܚܨܕܐ ܓܘܪܐ ܡܢ ܕܝܗ. ܡܢ ܗܕܟ ܒܐܝ ܐܘܪܚܐ ܒܥܐ ܦܘܠܘܣ ܫܠܝܚܐ ܡܠܦ ܩܐܢ ܐܚܢܢ ܕܐܝܬܢ ܝܠ̈ܐ ܙܥܘܪ̈ܐ، ܡܩܝܡܚ ܠܗܘܢ ܒܗܘ ܚܘܒܐ ܕܐܠܗܐ ܒܪܫ ܦܓܪܐ ܕܐܬܝܐ ܡܢ ܡܪܝܐ، ܒܪܘܚܐ ܕܝܗ ܩܕܝܫܐ، ܘܡܦܠܚ ܠܗܘܢ ܒܣ ܡܪܢ ܝܫܘܥ ܡܫܝܚܐ ܘܚܘܒܐ ܓܘܪܐ ܕܡܘܚܙܐ ܠܗ ܡܪܝܐ ܒܐܘܪܚܐ ܕܝܗ ܩܐܠܢ. ܐܝܓܗ ܐܬܚ ܡܓܪܘܣܐ ܩܐ ܒܢܘܢ̈ܢ ܒܢܬ̈ܢ ܒܝܬ ܥܠܡܬܐ ܕܝܘܠܦܢܐ ܡܫܝܚܝܐ، ܡܐܝܟ ܕܐܡܝܪܢ ܓܘ ܩܦܠܐܘܢ 5، ܒܒܘ̈ܬܐ ܝܠܗ ܪܫܐ ܕܒܝܬܐ، ܦܐ ܝܥܢܝ ܐܢܝ ܓܪܓ ܡܠܦܝ ܩܐ ܝܡܐ، ܓܪܓ ܡܠܦܝ ܩܐ ܒܢܘܢ̈ܐ ܐܝ ܗܝܡܢܘܬܐ ܫܪܝܪܬܐ، ܘܗܕܟ ܝܡܐ ܡܩܝܡܐ ܒܢܘܢ̈ܐ ܒܐܝ ܗܝܡܢܘܬܐ ܫܪܝܪܬܐ ܘܒܝܘܠܦܢܐ ܕܡܪܢ. ܐܚܢܢ ܠܐ ܡܠܦܚ ܝܘܠܦܢܐ ܕܐܢܫ̈ܐ، ܠܐ ܡܠܦܚ ܝܘܠܦܢܐ ܒܝܫܐ، ܝܘܠܦܢܐ ܕܥܠܡܐ. ܡܕܪܣܐ ܝܠܗ ܡܕܪܣܐ ܕܝܠܦܬܐ ܕܡܢܕܝܢ̈ܐ ܥܠܡܢܝ̈ܐ، ܩܐ ܦܝܕܐ ܩܐ ܫܘܠܐ، ܩܐ ܚܝܘܬܐ، ܐܠܐ ܝܘܠܦܢܐ ܪܘܚܢܝܐ ܐܬܐ ܡܢ ܡܪܢ، ܡܢ ܟܬܒܐ ܩܕܝܫܐ، ܘܗܘ ܝܘܠܦܢܐ ܪܘܚܢܝܐ ܡܚܙܐ ܠܢ ܐܘܪܚܐ ܕܚܝܚ ܥܡ ܐܚܘܢܘ̈ܬܢ ܚܬܘ̈ܬܢ، ܐܢ ܕܝܠܗ ܒܢܝ̈ ܐܕܡ، ܠܐ ܝܠܗ ܗܠ ܐܚܘܢܘ̈ܬܢ ܚܬܘ̈ܬܢ ܓܘ ܗܝܡܢܘܬܐ، ܐܠܐ ܡܚܙܝ ܚܘܒܐ ܘܫܦܩܬ ܩܐ ܟܠܗ ܐܝ ܐܬܝܐ ܡܢ ܡܪܢ ܝܫܘܥ ܡܫܝܚܐ.